སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ངི་སྒྲིག་རིམ་མི་ནང་ང་སྐུ་ཞབས་པདྨ་དབང་མོ་ལ་ང་ཞའི་སི་ཊུ་ཌིའོ་ནང་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ཚོང་རྫས་ཡན་ལག་ཧྲུལ་ལ་མཛད་མཁན་ནི་ང་ཏང་གཞོན་ནུ་ཞིག་བཞུགས་ཏེ་ནོག། གཞན་ང་ཏང་དང་དེ་རིང་ངི་དུས་ལ་གཞོན་ནུ་མ་མང་པོ་ཞིག་གི་ཏེ་ནེ་ང་ཏང་རང་ངི་ཡུལ་ལི་ན་སེ་ཀ་ཏེ་ནེ་སྤིན་ཁ་ནེ་ཅ་ལག་གུན་ནི་ཀ་ལག་ལེན་ཅོ་ཨིན་ཅིག་དང་ཏེ་ནེ་ཚོང་རྫས་ཡན་ལག་སྣ་ཚོགས་སི་ནང་ཕྱག་ལས་མཛད་དེ་ཅིག་དང་ནོག། ཏེ་ནེ་སྒྲིག་རིམ་མི་ནང་ང་དགའ་བསུ་ཞུ་ཨིན། ཇུ་ལེ། ཇུ་ལེ་ཇུ་ལེ། ཏེ་ནེ་པདྨ་དབང་མོ་ལེ་ཉེ་རང་ཡང་ཏེ་ནེ་ང་ཏང་རང་ཡུལ་ལ་སྤིན་ཁ་ནེ་ང་ཏང་ཅ་ལག་གུན་ནི་ཀ་ཏེ་ནེ་ཐོན་སྐྱེད་མཛད་དེ་ཡ་ཏེ་ནེ་ལག་ལེན་ནི་ནང་ཁྱོངས་ཏེ་ཚོང་རྫས་ཡན་ལག་ཅིག་ཉེ་རང་ཧྲུལ་ལ་མཛད་ད་ནོག་ལེ་ཇུ། སོང་པ་སང་ཏེ་ནེ་ཀ་ཟུག་ཞིག་ག་ཉེ་རང་ཐུགས་ལ་ཁུར་ཏེ་ང་ཏང་རང་ངི་ལོ་ཀལ་པྲོ་ཌག་ཊི་ཀ་ང་ཏང་ཕྱག་ལས་མཛད་དེ་བསམ་མཁན། ད་གོ་མ་རང་ང་ཡོན་ཏན་པོ་གོ་ཟུག་ཅོ་མཁན་པོ་ང་མ་ཧཱ་བོ་དྷི་ཡ་སིལ་པིན་ཡ་ལེ། ཀ་ས། མ་ཧཱ་བོ་དྷི་ཡ་10པ་ཚག་པེག་སིལ་ཏེ་སྟིང་ནེ་12པ་ཅན་དི་གར་སོང་པིན་ཡ་ལེ། སའེན་སི་སིལ་པིན། བོ་ཊ་ནི་ཟུ་ལོ་ཇི་ཀེ་མིས་ཊྲི་ཟེར་ཙོགས་ལ། ཏེ་ན་ཙོགས་ལ་ང་གྲེ་ཇུ་ཨེ་ཤན་པོའང་བོ་ཊ་ནི་ནང་སིལ་པིན། བོ་ཊ་ནི་ཟུ་ལོ་ཇི་ཀེ་མིས་ཊྲི། ཏེ་ན་ཙོགས་ལ་མཱས་ཊར་ཌིག་རི་པོ་ཀེ་མིས་ཊྲི་ནང་ཅོས་པིན་ཡ་ལེ། ད་ང་ནེ་ཕར་ལ་བསམ་པ་ཞིག་ཡོད་པིན་ཡ་ལེ་ཀི་ང་ཏང་ཨི་རྩྭ་མང་པོ་དུག་པ། ཨི་པ་ལཱནཊ་སི་བོ་ཊ་ནི་ང་ཏང་ལ་དྭགས་སི་ནང་སྨིན་དུག། ཀ་ང་ཏང་ཁ་ཆུལ་རང་ཁ་ཅིག་ཇ་ག་སྨིན་དུག། ཁ་ཅིག་ཇ་ག་སྨིན་ན་མུག། ད་ཨི་བོ་ནི་ཁག་ཅན་མ་ནེ་ཁོ་ནི་ནང་ཀོ་སྟོབས་ཤུགས་རྒྱལ་ལ་དུག། མེ་ཌི་སི་ནལ་པྲོ་པར་ཊིས་རྒྱལ་ལ་དུག། ད་ཏེ་བོ་བསམ་པའི་ནང་འཁོར་ཅེས་ཤིག་མ་ནེ་ང་ཏང་ལག་ལེན་ཇ་ག་ཟུག་ཁྱོན་ཟེར་ཁན་ནི་བསམ་པ་མ་ནེ་མ་འཁོར་ཟེར་ལེ། ཏེ་ནེ་ཀུ་ལེ་ད་ང་ཏང་མཱས་ཊར་པོ་ཀམ་པི་ལིཊ་ཅོ་ཨིན་ཅོ་ཨིན་ཏེ་ནཱ་རོ་པ་ཕེ་ལོ་ཤིབ་ཟེར་ཁན་ཅིག་པིན་ཡ་ལེ། ནཱ་རོ་པ་ཕེ་ལོ་ཤིབ་པོ་ད་ཨི་ཟུག་པྲོ་གྲམ་ཅིག་དུག་པིན། ཀ་ང་ཏང་1 year post graduate program ཅིག་ནོག། ཀ་ནང་ཀོ་ང་ཏང་ཨེན་ཊར་པི་རི་ནར་ཤིབ་སི་ཀིལ། ཀོ་མིའུ་ནི་ཀེ་ཤན་སི་ཀིལ། ཏེ་ནེ་སོ་སའི་ཊི་ཨེན་ཌ་ཀལ་ཅར་ཏེ་བོ་མན་པ་ང་ཏང་སྤྱི་ཚོགས་སི་སྐོར་ལའང་རྒྱུས་ཆ་ཅེས་སི་སྐོར་ལ་མང་པོ་ཨིན་ཕོར་མེ་ཤན་འོ་ཏེ་ཀོར་སི་ནང་ཀོ་དུག་པིན་ཡ་ལེ། ད་ཏེ་ན་སུ་ཆེན་ཧ་ལ་སམ་ཧ་ལ་ད་སམ་པས་པའང་ཏེ་ནེ་ཨེཌ་མི་ཤན་ནེན་སྤིན། ཨེཌ་མི་ཤན་ཨིན་ཊར་བིའུ་སོང་ལེ། ཏེ་ནེ་ཏེ་ན་སེ་ལེག་ཤན་སོང་། ད་ཁོ་ནེ་ཨི་ཟུག་གི་ནང་ཀོ་LAP ཟེར་ཁན་ཅིག་དུག་པིན་ཡ་ལེ། ལའིབ་ཨེག་ཤན་པྲོ་ཇེཀ་ཟེར་ཅིག། ཏེ་ལའིབ་ཨེག་ཤན་པྲོ་ཇེཀ་པོ་ཅི་ནོག་ཟེར་ན་ཀ་ཏོ་ང་ཏང་ལ་དྭགས་སི་ནང་ཀོ་ཡ་ཕི་ལོག་ཀའུག་ཞིག་ང་ཏང་རང་ཨའི་ཌི་ཡ་ཞིག་ཀའོ་ང་ཏང་སྤྱི་ཚོགས་མན་པ་རང་ཡོང་སྒོ་ཞིག་ཡོང་ཅེས་ཏེ་བོ་ནང་སྤྱི་ཚོགས་སི་ནང་ཀ་ཟུག་ཞིག་ང་ཏང་ཕན་ཐོགས་ཤིག་ཐོབ་ཨིན། ཀའོ་ང་ཏང་མི་ངོ་ན་དགོས་ལོ་མང་ཡོད་ཏེ་ཙོགས་སི་ཨའི་ཌི་ཡ་ཞིག་སྟ་ལ་ང་ཡ་ཌི་ཛའིན་ཐིང་ཀིང་ཀ་ལཱས་ཟེར་ཁན་ཅིག་སོང་ཡ་ལེ། ད་འོ་ཏེ་ཀ་ལཱས་སི་ནང་ཀོ་ང་ཡ་མར་ཀེ་ཊི་ནང་སོང་སྟེ་ཨོབ་ཛརབ་ཅོ་དགོས་དུག་ཡ་ལེ། ཀི་ཅི་ཅི་རི་དུག། ཏེ་ནེ་ཀ་ཟུག་རི་དུག། ཅི་པྲོབ་ལེམ་རིག་ཕེས་ཅོ་དུག་ཧ་ལ། སོ་སའི་ཊི་ནང་ཀོ་མར་ཀེ་ཊི་ནང་ཀོ་ཅི་ཨི་ཟུག་རི་དུག་སྟས་པ། ཏེ་ནེ་ང་ཏང་ཡུ་བསམ་པའི་ནང་ཡོང་ས་ལ་ཀི་ང་ཏང་ལ་དྭགས་སི་ནང་ཀོ་མ་ཨི་ཟུག་གོ་ཅི་ཚུན་ཆུ་ཆུ་ཅན་ད་ང་ཏང་རྫས་མ་མང་པོ་སྨིན་དུག་ཡ་ལེ། བཊ་ཨིན་ཞིག་ཀྱང་ང་ཏང་འོ་ཏེ་བོའི་ཝེ་ལིའུ་ཞུ་ཅེས་མ་ནེ་ང་ཏང་རིན་ཐང་པོ་མ་ནེ་རྒྱལ་ལེགས་མ་ལབ་སྐབས་རིན་ཐང་པོ་རྒྱལ་ལེགས་མ་ནེ་མ་ཐོབ་པ་དུག་ཡ་ལེ། ད་ཏེ་བོ་བསམ་པ་སང་ཏེ་ནེ་ང་ཡ་མི་འགའ་ཞི་ཙོགས་སེ་བསམ་བློ་ཅིག་ཅིག་ཙོགས་ཤིག་དུག་པིན་ཡ་ལེ། ཀི་ང་ཏང་ལོ་ཀལ་པྲོ་ཌག་ཊས་ང་ཏང་ལོ་ཀལ་ཨིན་གྲི་ཌི་ཡེནཊས་པོ་ང་ཏང་ཝེ་ལིའུ་ཞིག་ཀ་ཟུག་ཐོབ་ཅུག་ཨིན་བསམ་པ། ཏེ་ནེ་ང་ཡ་ཨི་ཟུག་ཞིག་གོ་ཟུག་ཅོས་པིན་ཡ་ལེ། ཉི་མ་གུས་གུས་ཟེར་ཁན་ཅིག། ཏེ་ནེ་ཉི་མ་གུས་གུས་སི་ནང་ཀོ་ང་ཡ་ཨི་ཟུག་གོ་ལོ་ཀལ་ཨིན་གྲི་ཌི་ཡེནཊས་གུན་ཝེ་ལིའུ་ཅོ་ཅེས་སི་ང་ཡ་སྐབས་ཤིག་ཐོབ་མེད་དེ། ཀ་ས། ཏེ་ནེ་ད་ཉེ་རང་ཉེ་ཞ་ཏེ་ནེ་ཞི་ཙོགས་སི་ང་ཏང་བསམ་བློ་ཐོན་ཏེ་ཉེ་ཞའི་ཏེ་ནེ་ང་ཏང་རང་ཡུལ་ལ་སྨིན་ཁན་ནི་ང་ཏང་སྟོན་ཐོག་གུན་ནི་ཀ་ང་ཏང་བརྟག་དཔྱད་ཅིག་ཡོང་ལེ་ཞུ་མཛད་དེ་རག། སོང་པ་སང་ད་བརྟག་དཔྱད་མཛད་དེ་རིང་ལ་ཀ་ཟུག་ཀ་ཟུག་ང་ཏང་ཅ་ལག་རིགས་ཀྱི་ཀ་ཉེ་ཞ་ཏེ་ནེ་རྒྱུས་སྐྱོད་དེ་ཡོད་འགྲོ། ཅི་ཡ་ཞུ་ན་ཏེ་ནེ་སློབ་སྦྱོང་ནང་ཏེ་ནེ་ང་ཏང་དང་དེ་རིང་ང་ཏང་ཡུལ་ལ་སྨིན་ཁན་ཟེར་ར་ཅིག་དང་ཉམ་པོ་མ་སོ་སོ་ཞིག་ཙོགས་ཤིག་ཐེས་བཏང་དུག་ཡོང་ལེ་ཞུ། སོང་པ་སང་ད་ཉེ་ཞའི་ཏེ་ནེ་ལོ་ཀལ་པྲོ་ཌག་ཊ་གུན་ནི་ཀ་བརྟག་དཔྱད་ཅོ་ཅེས་གོ་ཟུག་ཅོ་ནང་ཉམ་པོ་ཏེ་ནེ་ཀ་ཟུག་ཀ་ཟུག་ཉེ་ཞ་ཏེ་ནེ་མཐོང་གོམས་ཤིག་ལུས། ཡ་ཀ་ཟུག་ཏེ་ནེ་ཅ་ལག་རིགས་ཀ་ཉེ་ཞའི་ལག་ལེན་མཛད་སྤིན། ང་ཡ་ཨི་ཟུག་གོ་ནཱ་རོ་པ་ཕེ་ལོ་ཤིབ་འགྲུལ་ལེན་ཡོད་པིན་ཡ་ལེ། ལའིབ་ཨེག་ཤན་པྲོ་ཇེཀ་པོ་ང་ཏང་སི་ཊར་ཊིང་ནེ་དང་སེ་ཨེན་ཌིང་ཚག་པའི་ཀོན་ཊི་ནིའུ་ལུས་ས་ནོག་ཡ་ལེ། ཀ་ས། ཀ་ལཱས་འགྲུལ་ལ་ནོག། ང་ཏང་ཕི་ལོག་ནེ་དགེ་རྒན་སྐྱོད་དེ་ང་ཡ་ཨེ་ཇུ་ཀེ་ཤན་དང་ནོག། ཏེ་ནེ་ཨེན་ཊར་པི་རི་ནར་ཤིབ་སི་ཀིལ་ཨེ་ཀའུན་ཊིང་སི་ཀིལ་ཅི་ཚང་མ་དང་ནོག་ཡ་ལེ། བཊ་ཉམ་པོ་ཉམ་པོ་LAP ང་ཏང་ལའིབ་ཨེག་ཤན་པྲོ་ཇེཀ་པོ་འགྲུལ་ལེན་དོ་ནོག། ཏེ་ནེ་གཞུང་ཇ་ང་ཡ་ལ་དྭགས་སི་ཤམ་སའིཌ་གུན་ན་ང་ཡ་རི་སརཆ་ཅོ་སོང་པིན་ཡ་ལེ། ང་ཡ་ཞིག་གོ་སོང་པིན། ཏེ་ནེ་ཏེ་ཙ་ནེ་ང་ཡ་ཧ་ལ་ཨ་བི་ལེ་ཐུག་མེ་མེ་ལེ་ཐུག་ཁོང་ཚང་མ་དྲིས་པ། ཏེ་ནེ་ངའོ་ནེ་ཁར་ཇི་ཅི་རིག་ཡོང་ཅན་ཧ་ལ་ད་སྔན་མེ་ཅི་པ་ཟེར་ན་ང་ཡ་ཕེད་མང་ཆད་པོ་ཕི་ལོག་ག་དུགས་པ་ཙེག་ཞིག་གེབ་ཅིག་ལུས་པ་ལ་ལེ། ཨེ་ཇུ་ཀེ་ཤན་ང་ཏང་ཀལ་ཅར་ནང་ཨི་ཟུག་སྟུན་ཏེ་ཙེག་ཞིག་གེབ་ཅིག་ལུས་པ་ཏེ་ཙམ་རྒྱུས་ཡོད་མེད་ག་ཡ་ལེ། ང་ཡ་རང་ གི་ཏེ་ནེ་ང་ཡ་སོང་སྟེ་ཨ་བི་ལེ་གུན་ན་དྲིས་ཏེ་ཏེ་ནེ་ཁོང་ནེ་བ་རིས་ཟེར་ཁན་ཅིག་ཟེར་དུག་པ་ལ། ད་བ་རིས་པོ་ཅི་ནོག་ཟེར་པ་བ་རིས་པོ་པ་པ་ན་པོས་པ་ག་ངའི་ཁོ་ལག་པ་པ་ན་པོས་པག་ཅན་ཟེར་དུག་པ། ཏེ་ནེ་ཀའུག་ཤེས་ཅོ་ཟེར་པ་ཁོང་ནེ་ཙོང་ཏང་ཅན་ཊ་མ་ཊར་ཏང་ཅན་ད་ཙོང་ཏང་སྟེ་ཏེ་ནང་ཁོ་སྒོག་པ་ཏང་ཅན་ཏེ་ནེ་ཁོ་རང་ནེ་ཡང་རྫས་མི་འདྲ་མི་འདྲ་ཏང་སྟེ་ཚ་མིག་བ་མིག་ཏང་སྟེ་ཅོ་ཨད་ལོ་ཨ་ལ་ལེ། ཏེ་ནེ་ཏེ་ནང་ཁོ་རྩུ་གུ་བུ་གང་ཏང་དུག་ཡ་ལེ། ཏེ་ནེ་ཏེ་ཀ་ནེ་ང་ཡ་ཨིན་སྤི་རེ་ཤན་ཅིག་ཐོབ་པ་ལ་ཀི་མ་ལབ་ཨིའུ་ད་ཉུགས་ཏེ་ཟོས་ཏེ་ད་ཨི་ཟུག་གོ་ཞིམ་པོ་ཡོད་ན་ཏེ་ནེ་ང་ཏང་ཅི་ཡ་ང་ཏང་ཨིན་ན་ཁོ་རང་ང་ཏང་མར་ཀེཊ་ན་ཁྱོང་ན་སམ་ཧ་ལ་ལེ། ཏེ་ནེ་ཏེ་ན་ཙོགས་ས་ངའི་ཨུག་ཤི་ཡ་ངའི་ཨེ་པྲི་ཀོཊ་ཀར་ནལ་པེ་སི་ཊོ་ཏེ་ནེ་ཝོལ་ནཊ་པེ་སི་ཊོ་ཟེར་ཅོས་པིན་ཡ་ལེ། དོ་ནང་སན་ཌྲའིཌ་ཅི་ལི་ཊོ་མེ་ཊོ་པེ་སི་ཊོ། ཏེ་པེ་སི་ཊོ་ཁུ་རི་ནང་ཁོ་ང་ཡ་སྣ་གསུམ་ཡོད་ཡ་ལེ། ཏེ་ནེ་འོ་ཏེ་སྣ་གསུམ་ཀྱང་ནེ་ད་སན་ཌྲའིཌ་ཅི་ལི་ཊོ་མེ་ཊོ་པེ་སི་ཊོ་བོ་ང་ཏང་ཊོ་མེ་ཊོ་སྐམ་ཤུགས་ཅེ་མ་ན་ལེ། སྐམ་ཤུགས་ཏེ་ཏེ་ནེ་འོ་ཏེ་སྐམ་པོ་ཅར་ནི་ཙོགས་ཅོས་ཏེ་ཏེ་ནང་ཁོ་ཚ་མིག་ཏང་སྟེ་ཏེ་ནེ་གར་ལིག་ཏང་སྟེ་ཏེ་ནེ་ང་ཏང་ནེ་ཅུ་རལ་ཧརབ་སོང་དུག་པ་ལེ། ཝའིལཌ་ཤའིབ་ཟེར་ཏེ་འོང་དུག་ཡ། འོ་ཏེ་འོན་ཨེཌ་ཅོས་ཏེ་ཏེ་ནེ་ཏེ་སི་མ་ཞིམ་པོ་ཛད་དག་ཡ་ལེ། ད་ང་ཏང་དོན་ཁེར་ནང་པོ་པ་པ་ནང་པོ་ཁོ་ལག་ནང་པོ་ཅི་ནང་པོ་དོན་ནང་འགྲིག་སྟེ་ནོག་ཡ་ལེ། ཏེ་ནེ་ཏེ་བོ་མན་པ་ཨེ་པྲི་ཀོཊ་ཀར་ནལ་བོ་ང་ཏང་རྩུ་གུ་ཅོས་ཏེ་ནོག་ཡ་ལེ། ཏེ་ནེ་རྩུ་གུའི་ནང་ཁོ་ཅི་ཨིན་ཁག་ཅན་འགྲིག་ཡོད་ཀྱག་ཟེར་ན་ང་ཏང་རྩུ་གུའི་ནང་ཁོ་ཨོ་མེ་ག་3་ཨོ་མེ་ག་6་ཟེར་ཁན་ཅིག་ཡོང་དུག་ཡ་ལེ། འོ་ཏེ་ཀེ་མི་ཀལ་བོ་ང་ཏང་བྲེན་ནི་ཕི་ཡ་མ་ཨིམ་པོར་ཊེནཊ་དུག་ཡ་ལེ། བྲེན་ནི་ཕང་ཤན་ནི་ཕི་ཡ་བྲེན་མེན་ཊལ་ཨེག་ཊི་བི་ཊི་ཕི་ཡ་མ་ཕན་ཐོགས་དུག་ཡ་ལེ། ཏེ་ཏེ་བོ་མན་པ་ང་ཏང་ཝོལ་ནཊ་ཨིན་ནོག། ཝོལ་ནཊ་ཨིན་ནང་ཁོ་ཁོ་རང་ང་ལ་ཨོ་མེ་ག་3་ཡོད་ཀྱག་ཡ་ལེ། ཏེ་ནེ་ཏེ་བོ་མན་པ་བི་ཊ་མིན་ཡོད་ཀྱག། བི་ཊ་མིན་ཨི་ཡོད་ཀྱག། ཏེ་ནེ་ཕན་ཐོགས་མ་ཆེན་མོ་དུག་ཡ་ལེ། ང་ཏང་གཟུགས་གཞིའི་ཐོག་ནེ་ང་ཏང་བཅུད་ཅན་ཡོང་ཅེས་མ་ན་ལེ་ང་ཏི་རྩ་སི་ནང་ཁོ། ཏེ་ནེ་ཏེ་བོ་མན་པ་ང་ཏང་ངའི་དག་ས་ཅ་ཡོད་ཡ་ལེ། ཅ་སྣ་གསུམ་ཡོད་ཡ་ལེ། བག་ཝིཊ་ཊི། བར་ལི་ཊི་ནང་ནེ་ཊལ་ཊི་ཟེར་ཏེ། ད་བག་ཝིཊ་ཊི་བོ་ཅི་ནོག་ཟེར་ན་བག་ཝིཊ་ཊི་བོ་ང་ཏང་ཊའོ་ཡོང་ཅེས་མ་ན་ཊའོའི་ཅ་ཟེར་དུག་པ་ལ་ལེ། ང་ཏང་ཇ་པན་གུན་ན་སྟན་ན་ཀ་ཏོ་ཇ་པན་གུན་ན་ཅ་བོ་མ་ལེབ་སོ་བ་ཊི་ཟེར་དུག་ཧ་ལ། ཁོ་ནེ་ཨ་ལག་སེ་མིང་ཅིག་བཏགས་ཅེས་མ་ན་སོ་བ་ཟེར་པ་སོ་བ་བག་ཝིཊ་ཟེར་དུག་ཡ་ལེ་ཁོ་ནེ། ཏེ་ནེ་ཀ་ནེ་ཨིན་སྤི་རེ་ཤན་ཅིག་ད་འོ་ཏེ་སོ་བ་ཊི་བོ་ཨ་རུ་ཨ་ཏེ་ཝེ་ལུ་བལ་ཡོང་ཅེས་མ་ན་ལེ། རིན་ཐང་བོ་མ་ཡོང་དུག་པ། ཇ་པན་གུན་ན་འགྲིག་ཤིག་ཡ་ལ་བཅུད་ཅན་ན་ཟུག་ཅོ་ཅེས་ཡ་ལེ། ད་ང་ཏི་ཨི་ཀ་ཏེ་ཙམ་ཞིག་ཝེ་ལུ་ཅོ་མི་ནུག་ཡ་ལེ། བར་ལི་ཨིན་འགྲོ་བག་ཝིཊ་ཨིན་འགྲོ། ཏེ་ནེ་བག་ཝིཊ་པོ་ང་ཏི་འོ་ཟུག་ཤ་ངའི་ཅ་ཅོས་ཏོ་ཡ་ལེ་བག་ཝིཊ་ཅ། ཏེ་ན་ཙོགས་ལ་བར་ལི་ཊི་བོ་ངའི་ཅ་ཅོས་ཏོ། ད་བར་ལི་བོ་ཅི་ནོག་ཟེར་ན་ང་ཏང་ཡོས་ཡོས་པོ་ང་ཏང་སྔོས་ཏེ་ནང་ཧ་ལ་སྔོས་ཏེ་ནང་ཏེ་ནེ་ཏེ་ནང་པེ་ཀེ་ཇིང་ཅོས་ཏེ་ཏེ་ནེ་ཏེ་འོ་ཊི་ཚུ་ལ་ཏེ་ཀ་བོ་ཡང་ང་ཏང་ཅའི་ནིས་ཇ་པ་ནིས་ཏེ་གུན་ན་མ་ཕེ་མས་སོང་དུག་ཡ་ལེ་བར་ལི་ཊི། ཏེ་ནེ་ང་ཏང་ཨིན་ཌི་ཡའི་ནང་ཁོང་པྲོ་ཌག་ཅིག་དུག་ལེབས་དུག་ཡ་ལེ། ཨིམ་པོར་ཊེཌ་སོང་དུག་ཅེས་མ་ན་བར་ལི་ཊི། ཏེ་ནེ་ངའི་སེམ་པལ་ལེ་ཕི་ཡ་ཅིག་ཉུགས་པིན་ཧ་ལ་ཌྲའི་ཅོས་པིན། ཏེ་ནེ་ཁོ་ནེ་ང་ཏི་སོ་བ་ཟེར་ཅེས་མ་ན་ལེ་སོ་བ་ཅོས་ཏེ་རག་པ། སོ་བ་ཅོས་ཏེ་དུག་ཡ་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཟ་ཚོད་དེ་ཅ་ཡོད་ཡ་ལེ། ད་ཟ་ཚོད་པོ་ཅི་ནོག་ཟེར་ན་ཀ་ཏོ་ང་ཏང་སྔན་མའི་དུས་ལ་ཨི་ཟུའི་ནང་ཁོ་ཏང་དུག་པ་ལེ། མང་ཆེ་ཐུག་པའི་ནང་ཁོ་ཧྲུལ་ཏེ་ཏང་ཅེས་མ་ན། ཏེ་ནེ་ཐུག་པའི་ནང་ཏང་སྤ་ཏེ་ནེ་ཏེའོ་མ་ཕན་ཐོགས་བཅུད་ཅན་ཡོད་ནོག་ཡ་ལེ། ཅི་ཟེར་ན་ཏེ་ནང་ཁོ་ང་ཏང་ཨེན་ཊི་ཧིས་ཊ་མིན་པྲོ་པར་ཊི་ཡོང་དུག་པ་ལེ། ཨེན་ཊི་ཧིས་ཊ་མིན་པྲོ་པར་ཊི་ཟེར་ན་ང་ཏང་ཨེན་ཊི་ཨེ་ལར་ཇིག་ཡོང་ཅེས་མ་ན་ཨེ་ལར་ཇི་མི་ཆ་ཅེས་སི་ཏེ་ནང་ཁོ་ཨི་ཟུག་གོ་སྟོབས་པོ་ཡོང་དུག་ཡ་ལེ། ཏེ་ནེ་ཏེའོ་མན་པ་ང་ཏང་ཏེ་ནང་ཁོ་ཨི་ཟུག་པྲོ་པར་ཊིས་བི་ཊ་མིན་སི་པྲོ་པར་ཊིས་ཡོད་ཀྱག་ལེ། བི་ཊ་མིན་སི་བོ་ང་ཏང་ཨེ་ལར་ཇི་ནང་ཨི་ཟུག་ནང་ཁོ་མ་ཕན་ཐོགས་སོང་དུག་ཡ་ལེ། ཏེ་ནེ་ཏེའོ་མན་པ་ཏེ་ནང་ཁོ་ཏེ་ནེ་བག་ཝིཊ་ནང་ཁོ་ང་ཏང་པྲོ་པར་ཊིས་ཡོད་ཀྱག། ཇེ་སེ་ང་ཏང་ཀེ་ཕིན་ཕྲི་ཡོང་ཅེས་མ་ན་ལེ། ང་ཏང་ཊི་ནང་ཁོ་ཞུ་ན་ཀ་ཏོ་ཊི་ནང་མང་ཆེ་བོ་ང་ཏང་དག་ས་གྲིན་ཊི་ཡོད་ཟེར་ནོག་ཧ་ལ་ལེ། གྲིན་ཊི་ནང་ཁོ་ང་ཏང་ཀེ་ཕིན་ཡོད་ཀྱག། ཀེ་ཕིན་པོ་ང་ཏང་ཅི་ཆ་ནོག་ཟེར་ན་ཀེ་ཕིན་ནི་མང་ཆེ་ང་ཏང་སི་ལིབ་ལེས་ནེས་ཟེར་ཁན་ཅིག་ཆ་དུག་པ་ལེ། ཀ་བོ་ང་ཏང་ཀེ་ཕིན་མང་པོ་འཐུང་ན་ཀ་ཏོ་ཏེ་ནེ་ང་ཏང་གཉིད་མི་ཡོང་ཅེས་ཧ་ལ་ལེ། ད་ཨི་བག་ཝིཊ་ནང་ཁོ་ཀེ་ཕིན་ཕྲི་སོང་པ་སང་ཏེ་ནེ་ང་ཏང་ཨི་བོ་ཙ་འཐུང་ན་ད་མ་ལབ་གཟུགས་པོའི་ཕི་ཡ་གླུ་ཊན་ནང་ཕྲི་ནོག་ཡ་ལེ། གླུ་ཊན་མ་ལབ་ཀི་མང་ཆེ་ཁ་ཅིག་ག་ཨི་ཟུག་ཆ་ཅེན་པ་ལེ། ང་ཏང་ཝིཊ་ཀ་ནེ་ཨེ་ལར་ཇི་ཡོང་ཅེས་མ་ན། ཏེ་ནེ་ཝིཊ་ཨེ་ལར་ཇི་ཡོད་ན་ཀ་ཏོ་ཁོ་ན་ཝིཊ་མ་ནེ་ཨི་ཟུག་ཅོ་ཡན་ཅེས་མ་ནེ་ལེ་ཀོན་ཛུམ་ཅོ་མ་ཡན་པ་སང་ཏེ་ཕི་ཡ་ང་ཏང་བག་ཝིཊ་ང་ཏང་ཊའོ་སེ་ཅ་འཐུང་ན་ཊའོ་སེ་མང་ཆེ་ཨི་ཟུག་དོན་ཅེན་ཡ་ལེ། ཏེ་ནེ་ཁོ་ནང་ཁོ་ཨེན་ཊི་ཀེན་སར་རས་པྲོ་པར་ཊི་ཡང་ཡོད་ཀྱག་ཡ་ལེ་བག་ཝིཊ་ནང་ཁོ། ཏེ་ནེ་ད་ཨི་རིང་ལ་ངེ་ཅག་ཏེ་ནེ་བརྟག་དཔྱད་མ་མང་པོ་ཞིག་མཛད་དེ་བདེན་པའི་ནང་ཏེ་ནེ་ང་ཏང་ངི་ལ་དྭགས་སི་ནང་ང་སྨན་ཁང་ནེ་ང་ཏང་སྟོན་ཐོག་ཀ་ཟུག་ཞིག་ཡོད་ནང་ཏེ་ནེ་ཏེ་བོ་ང་ཏང་ཁམས་བདེ་ཕི་ཡ་མ་ཕན་པོ་ཞིག་རག་ཟེར་ཁན་བོ་ཏེ་ནེ་རང་བཞིན་ནེ་ངེ་ཅག་བརྟག་དཔྱད་མ་མང་པོ་ཞིག་མཛད་དེ་རག་པོང་ལེ་ཞུ། ད་ཨི་ཙོགས་སེ་ང་ཏང་སྟོན་ཐོག་གུན་ནི་ཀ་ལག་ལེན་ཅོས་ཏེ་དག་ས་ངེ་ཅག་མོལ་ལ་ཙོགས་ས་ཏེ་ནེ་བ་རིས་ཀ་བ་ངེ་ཅག་པེ་སི་ཊོ་ཞུས་ཏེ་ཏེ་ནེ་ཏེ་བ་ང་ཅག་མིང་བཏགས་མཛད་དེ་རག། ཡང་ཏེ་བོ་མན་པ་ཏེ་ནེ་ཅ་ང་ཏང་ ལ་དྭགས་སི་ནང་སྤིན་ཁན་མ་སྣ་ཚོགས་ཤིག་ངེ་ཞ་ཅ་ཅོ་ཛད་ད་རག། སོང་པ་ད་འི་གུན་ང་ཏང་ལ་དྭགས་སི་གྲོང་ཙོགས་ཤིག་གི་ནང་ཁྱོང་ང་ཅིག་དང་མཉམ་པོ་མི་མང་གུན་ནི་ང་ཏང་ལ་དྭགས་སི་མི་མང་གུན་ནི་ཀ་ཟུག་ཞིག་ལན་ཐོབ་དུག་པིན་ཡ་ཁོང་གུན་ལ་ཧ་གོ་རུག་པིན་ན་ང་ཏང་ལ་དྭགས་ཁོ་རང་ནང་ནེ་ཨིན་ནོག་ཟེར་ཁན་བོ་ཀ་ཟུག་ཞིག་དུག། གོ་མ་ད་ཅི་ནོག་ཟེར་ཏེ་དྲིས་དུག་ཡ་ལེ་མང་པོས། ཏེ་ནེ་ཅི་ནོག་ཟེར་པ་ཡོ་སེ་ཅ་ནོག་ཟེར་ཤེས་མ་ན། ཀ་ས། ཡོ་སེ་ཅ་ནོག་ཧ་ཟེར་ཤེས་མ་ན་ཧ་ལ་ལེ། བ་འི་ཟུག་ཞིག་ཡང་ཅ་དོ་ནི་ཀྱག་ཧ་ལ་ཟེར་ཤེས་མ་ན། ཀ་ས། ཏེ་ནེ་མི་མང་ནི་ཡོ་སེ་ཅེག་ནི་ཨིན་ནོག་ཟེར་ཤེས་མ་ན་པ་ད་ཙ་པིག་ཞིག་མར་ཀེ་ཊེ་ན་ལེ་བ་ཅིག་པོ་རང་ངི་ཅ་ལག་པོ་ཙ་པིག་ཞིག་རིན་མེད་ཅིག་དུག་ཡ་ལེ། ད་ཨིན་ཞིག་ཡང་ད་ང་ཏང་ཕི་ལོག་གི་འི་ཟུག་མི་ད་ཕི་ལོག་ནེ་ཀས་ཊ་མར་རོ་ད་ཁ་ཐོ་ཁོ་ནེ་མ་རིན་པོ་ཤེས་དུག་པ། ཅི་བ་ཟེར་ན་ཁ་ཐོ་ཡུལ་ལ་དྭགས་སི་ནང་སྨན་ཏེ་ནོག་ཨེ་འོ་ཟེར་ན་ཁ་ཐོ་ཙ་པིག་ཞིག་ཁོ་ནེ་ནང་ཀོ་འི་ཟུག་པོ་པ་ཏ་ཆ་དུག་གི་ཁོ་ནེ་སིལ་ཏོང་དུག་པ་ཧ་ལ་ལེ། ང་ཏང་འི་ནང་ཀོ་ཅི་པྲོ་པར་ཊིས་ཡོད་ཀྱག་ཟེར་ཁན་བོ་བག་ཝིཊ་ཏི་པྲོ་པར་ཊིས་ཅི་ནོག་བར་ལེ་སི་བར་ལེ་བོ་མང་ཆེ་ང་ཏང་གཊ་ཏི་ཕི་མ་གཊ་འི་ཟུག་ཌའི་ཇེ་ཤན་ནི་ནང་ཀོ་མ་ཕན་ཐོགས་དུག་ཡ་མེ། ཀ་ས། ཅི་ལེ། ཏེ་ནེ་ཏེའོ་མན་པ་ཏེ་ནེ་ང་ཡ་འི་ཟུག་གོ་དག་ས་ཙ་པིག་ཞིག་རིན་མེད་ཅིག་ཅོ་དུག་ཡ་ལེ། ཀ་ས། ད་ཨིན་ཞིག་ད་བ་རིཤ་གུན་ཏེ་ནེ་ཀ་ཟུག་ཞིག་ཁོ་ནེ་དོན་ཅེས་ལ་ཐུགས་ཐད་དོ་ལ་དྭགས་སི་ཀ་ཟུག་ཞིག་མ་དུག། ལ་དྭགས་པ་ནེ་ཙ་པིག་ཞིག་འི་ཟུག་དུག་ཡ་ལེ། ཙ་པིག་ཞིག་ད་ཏན་ཏན་ད་མ་ལབ་བ་རིཤ་ཨིན་ནོག་ཟེར་ན་ད་བ་རིཤ་པོ་ཅི་ནོག་ཟེར་ཁན་བོ་གྱུས་ཡོང་དུག་ཡ་ལེ། ཅི་བ་ཟེར་ན་ང་ཏང་ཏེ་ཙམ་ཞིག་པོ་པུ་ལར་ཅང་མ་ཆ་ནོག་པ་ཡ་ལེ། བ་རིཤ་པོ་ཅི་ང་ཏང་སྔ་མའི་དུས་ལ་བ་རིཤ་སང་ཟད་ཀྱག་ཟེར་ཁན་བོ། ད་འི་ནང་ཀོ་ངའི་པེ་སི་ཊོ་ནང་བ་རིཤ་སི་ནང་ཧྥ་རག་ཅིག་ཅིག་ཡོད་ཡ་ལེ་གི། ང་ལ་བ་རིཤ་སི་ནང་ཀོ་ང་ཏང་བཙོང་བཏང་དུག་པ། ཨིན་ན་ངའི་བཙོང་མ་བཏང་ཡ་ལེ། བཙོང་མི་བཏང་ཅེས་སི་རྒྱུ་མཚན་བོ་ཨིན་གི། ང་ཏང་བཙོང་བཏང་ན་ཁ་ཐོ་ཙ་པིག་ཁོའི་ལའིཕ་སི་པེན་བོ་ཙ་པིག་ཀམ་ཆ་དུག་ཡ་ལེ། ཀ་ས། པྲོ་ཌག་གི། ཏེ་ནེ་འོ་ཟུག་ཤིག་དུག་ག་ཆ་ལེ། ཀ་ས་མ་བདེ་མོ་རག། ཏེ་ནེ་བདེན་པའི་ནང་ཏེ་ནེ་ང་ཏང་རང་ངི་ཡུལ་ལ་སྨིན་ཁན་ནི་འི་ཙོགས་སི་སྟོན་ཐོག་གུན་ནི་ཀ་ཡ་ཀ་ཟུག་ཞིག་ང་ཏང་ཅ་ལག་ཞིག་ང་ཏང་ཛད་ད་ནང་ཏེ་བོ་རིན་ཐང་ཛད་གོ་ཤེས་པོ་བདེན་པའི་ནང་མ་ཁག་ཅན་ནོག་མ་བདེ་མོ་མོལ་ལ་ཛད། ད་ལ་དྭགས་ནི་ཕི་ལོག་གང་ཏེ་ནེ་ངེ་ཞེ་ཏེ་ནེ་ཀ་ལ་ཛད་ད་ནོག་ཡ་མི་མང་གུན་ལ། ལ་དྭགས་ནི་ང་ཡ་མང་ཆེ་དག་ས་འི་ཟུག་གོ་ཨའུཊ་ལེཊ་ཙོགས་ཟེར་ནང་ཧ་ལ་ལེ་ཅི་ཟེར་ནང་དག་ས་འི་ང་ཏང་གོ་ཝར་མེནཊ་ཏི་བྲེནཌ་ལ་དྭགས་ཞུ་མི་ནོག་ལེ། ཁོ་ནེ་འི་ཟུག་གོ་ལུམས་ཨོཕ་ལ་དྭགས་ཀྱི་ཀ་བྲེནཌ་ཨོཕ་བྲེནཌ་ལ་དྭགས་ཟེར་ཁན་ཅིག་ཕེས་ཏེ་དུག་པ། ཀ་ས། ཏེ་ནེ་ཏེ་ཀ་ངའི་པྲོ་ཌག་ཊས་བཏང་སྟེ་ཏེ་ནེ་ཁོ་ནེ་ཏེ་ཀ་བཙོང་ང་དེ་ཡ་ལེ། ཏེ་ནེ་ཏེའོ་མན་པ་ངའི་ཆོས་པའི་ཧ་ཊི་ཀ་བུར་ར་དེ་ཡ་ལེ། ཏེ་ནེ་ང་ཏང་དག་ས་ཌྲེ་གོན་སུ་པར་མར་ཊ་ཞུ་དུག་པ། ཀ་ས་བ་ཟར་ལ། ཀ་ས། འོ་ཏེ་ཀ་ཡོད་ཡ་ལེ། ཏེ་ནེ་ཏེའོ་མན་པ་ཨིན་སི་ཊ་གྲམ་མི་ཀ་ངའི་ཌེ་ལི་ཝ་རི་ཅོ་ཡ་ལེ། ཀ་ས། ཨིན་སི་ཊ་གྲམ་མི་ཀ། ད་པེ་ཀེ་ཇིང་ཙོགས་གུན་ཏེ་ནེ་ཀ་ཟུག་ཞིག་ག་ཛད་དེ་ངེ་ཞེ་ཀ་ལ་ཛད་ད་ནོག། ད་པེ་ཀེ་ཇིང་བོ་ང་ཏང་པེ་སི་ཊོ་བོ་བོ་ཊལ་ལིང་ཅོས་ཏེ་ཡ་ལེ། བོ་ཊལ་ལི་ནང་བཏང་སྟེ་ཏེ་ནེ་ཏེའོ་ཙ་པིག་ཞིག་ཧིཊ་ཅོས་ཏེ་ཏེའོ་པྲེ་ཤར་ཙོགས་ཤིག་བཏང་སྟེ་ནང་ཙ་པིག་ཞིག་ཏེའོ་པྲི་ཛརབ་ལུས་ཤེས་སི་ཕི་ཡ་འོ་ཟུག་ཞིག་ཡོད་ཡ་ལེ། ཨོ་ཝན་ནི་ནང་བཏང་སྟེ། ཏེ་ནེ་བ་ཀི་གུན་ངའི་པེ་པར་བོགས་སི་ནང་ཡོད་ཡ་ལེ། ཊིས་གུན་མང་ཆེ་པེ་པར་བོགས་སི་ནང་ཡོད། ཀ་ས། ཏེ་ནེ་ད་ངེ་ཞེ་ལོ་ཀལ་པྲོ་ཌག་ཊི་ཀ་ང་ཏང་རང་ཡུལ་ལ་ང་ཏང་རང་ཡི་ན་སེ་ཀ་ཏེ་ནེ་སྨིན་ཁན་ནི་སྟོན་ཐོག་གུན་ནི་ཀ་ཕྱག་ལས་ཛད་དེ་ཅིག་ཏང་ནོག། སོང་པ་སང་ཏེ་ནེ་ད་ཀ་ཟུག་ཞིག་ང་ཏང་ཏེ་ནེ་འགྲེམས་སྟོན་རིག་ན་ཡ་ཨེག་ཟི་བི་ཤན་ཙོགས་སི་ནང་ཁག་ལེན་ཅེས་སི་སྐབས་ཐོབ་པ་ལེ། གོ་མ་རང་ངའི་ཨི་ཟུག་ག་ཧི་མིས་ཕེ་སི་ཊི་ཝལ་ལ་ངའི་གོ་མ་རང་ཏེ་ཟ་ཏ་མ་ནེ་ཊི་པེ་ཀེ་ཇིང་མ་ཅོ་པིན་ཡ་ལེ། ཀ་ས། བག་ཕི་ཏེ་ཀེག་ཅོས་ཏེ་པིན་ཡ། ཏེ་ནེ་མི་གུན་ན་ཅི་ནོག་ཟེར་ཏེ་ཏི་ཅེ་མ་ན་བག་ཕི་ཟེར་པ་སང་ང་ཏི་ཊའོ་སེ་ཀེག་ཅོས་ཏེ་ངའི་བཙོང་ཅེ་མ་ན་ལེ། ཀ་ས། བཙོང་པ་སང་ཏེ་ནེ་ཁོ་ན་ཞིམ་པོ་ཚོར་ཡ་ལེ། ཝང་མ་ནེ་བག་ཕི་ཏེ་ཀེག་ཅོས་ཏེ་དུག། ཏེ་ནེ་ང་ཏང་ཧི་མིས་ཕེ་སི་ཊི་ཝལ་ལ་མང་ཆེ་ང་ཏང་ཨའུ་ནོན་ལོ་ཀལ་ལང་དུག་པ་ལེ། ལོ་ཀལ་ནང་ནོན་ལོ་ཀལ་ཚང་མ་ཞིམ་པོ་ཚོར་ལ། ལ་དྭགས་པ་མན་ཁན་ང་ཏང་ཕྱི་རྒྱལ་ནེ་ཡང་རྒྱ་གར་ཚང་མ་ནེ་གཞུང་ཚང་མ་ནེ་ཡོངས་ཏེ་དུག་པིན་ཡ་ལེ། ཏེ་ནེ་ཁོ་ན་ཞིམ་པོ་ཚོར་ལེ་ཁྲིག། ཏེ་ནེ་ཏེའོ་མན་པ་ངའི་ཀེ་རེཊ་ཀེག་ཅོས་ཏེ་པིན་ལེ། ཀ་ང་ཏང་ཀེ་རེཊ་པོ་ང་ཏང་ལོ་ཀལ་ལེ་ག་ཇར་ན་ལ་ཙོགས་སེ་ག་ཇར་རེ་ཅོས་ཏེ་ནོག་ཡ་ལེ། ཏེ་ནེ་འོ་ཙོགས་རིག་ངའི་ཅོས་པིན་ཡ་ལེ། ཏེ་ནེ་སྒྲིག་རིམ་མཇུག་བསྡུའི་སང་སྔོན་ལ་ཏེ་ནེ་ཉེ་རང་ཕྱོགས་ནེ་དག་ས་ཏེ་ནེ་གཟིགས་མོ་པ་ལྷན་རྒྱས་མི་མང་སེ་ཏེ་ནེ་སྒྲིག་རིམ་གཟིགས་སིན་ཅིག་ཏང་ཡོད་འགྲོ། ཀ་ཟུག་ཞིག་ཞུན། ཏེ་ནེ་ད་དག་ས་ང་ཏང་ཡི་རང་འདོད་པ་ཡོད་ན་ཧ་ལ་ལེ། ད་ཅང་མི་ཡན་ཅི་ཞིག་མི་ནུག་ཡ་ལེ། ཏེ་ནེ་འདོད་པ་ན་སྟུན་ཏེ་ང་ཏང་གོ་ཝར་མེནཊ་ཨེ་ཙེག་རི་སརཆ་ཅོས་ཏེ་ཨེགས་པི་ལོར་ཅོས་ཏེ་ང་ཏང་ལ་དྭགས་སི་ནང་ཅིས་མི་དུག། ཏེ་ནེ་ཕི་ལོག་ག་ཏེ་ནེ་ཏེ་བོའི་ནིཌ་དུག་ག་ནེ་སེ་སི་ཊི་བེསྜ་ཏེ་ཀ་ང་ཏང་རི་སརཆ་ཅོས་ཏེ་ང་ཏང་ལག་ལེན་ན་ཁྱོང་ན་དག་ས་མི་ཡན་ཅི་ཞིག་མི་ནུག་ཡ་ལེ། ད་ང་ཏང་བརྩོན་འགྲུས་མཛད་དེ་ང་ཏང་ཏེ་ནེ་ཀ་ལག་ལེན་ཅོས་ཏེ་ང་ཏང་ཨི་ཟུག་ཅོ་ན་ཀ་ཏོ་མ་ཨང་ཀ་ལ་ཆ་ཆེ་དུག། པདྨ་དབང་མོ་ལེ་དེ་རིང་ཏེ་ནེ་ཉེ་རང་ཨི་སྒྲིག་རིམ་མི་ནང་ཐུགས་ས་མཛད། ཉེ་རང་ངི་ཏེ་ནེ་བདེན་པའི་ནང་ང་ཏང་རང་ངི་ན་སེ་ན་ང་ཏེ་ནེ་སྤིན་ཁན་ནི་ང་ཏང་སྟོན་ཐོག་ཀ་ཟུག་ཞིག་ཡོད་ན་རིན་ཐང་མཛད་དགོས་ཤེས་པོ་ང་ཏང་རང་ངི་མ་མཛད་ན་ཏེ་ནེ་གཞན་མ་ཞིག་གི་སྟིང་ཞིན་ཅིག་ཏེ་ནེ་མཛད་ཅེས་མ་ཀགས་པོ་སྐྱོད་ཅེས་སུ་ནོག། ཏེ་བོ་ཞིབ་གསལ་མཛད། ཏེ་ནེ་ཉེ་རང་ངི་ཨི་སྒྲིག་རིམ་མི་ནང་ཐུགས་ས་མཛད། ཐུགས་རྗེ་ཆེ། ཇུ་ལེ། ཇུ་ལེ།